རབ་འབྱམས་གསུང་རབ་ཀུན་ལ་ལྟ་བའི་མིག། སྐལ་བཟང་ཐར་པ་བགྲོད་པའི་འཇུག་ངོགས་མཆོག། བརྩེ་བས་བསྐྱོད་པའི་ཐབས་མཁས་མཛད་པ་ཡིས། གསལ་མཛད་བཤེས་གཉེན་རྣམས་ལ་གུས་ཕྱག་འཚལ། ཐབས་མཁས་ཐུགས་རྗེ་ལྡན་པའི་བཤེས་གཉེན་གྱིས། ལེགས་པར་གསུངས་པའི་གསུང་རབ་རྒྱ་མཚོའི་ཚོགས། ཇི་བཞིན་རྟོགས་ནས་གཞན་ལ་སྟོན་ནུས་པའི། རྣམ་དཔྱོད་བློ་གྲོས་སྩོལ་ཅིག་འཇམ་པའི་དབྱངས། སོང་པ་སང་ན་ད་དེ་རིང་ག་ཁེ་ཏེ་ན་ང་དང་བཤེས་པའི་སྤྲིངས་ཡིག་དེ་ནས་ཤོ་ལོ་ཀ་55པའོ་ཞུ་ཅེས་ནོག། སོང་པ་སང་ན་ད་དེ་ནས་ཤོ་ལོ་ཀ་55པའི་ནང་ཅི་གསུངས་ཏེ་འདུག་ཞུ་ན། ཚེ་ནི་ནོད་མང་རླུང་གིས་བཏབ་པ་ཡི། ཆུ་ཡི་ཆུ་བུར་བས་ཀྱང་མི་རྟག་ན། དབུགས་རྔུབ་དབུགས་འབྱུང་ཉིད་ཀྱིས་ལོག་པ་ལས། སད་ཁོམ་གང་ལགས་དེ་ནི་ངོ་མཚར་ཆེ། གསུངས་ཏེ་འདུག་པ་ལེ། ད་སོང་པ་སང་ན་ད་བདེན་པ་དེ་ནི་ང་དང་ག་ཤོ་ལོ་ཀ་དེ་ནི་55པའི་ནང་ཁེ་ཏེ་ནང་ད་དོན་དག་རྡོག་རྡོག་པོ་ཅི་གསུངས་ཏེ་ནོག་ཞུ་ན། ང་དང་བདེན་པ་དག་ས་ང་དང་ཡོད་པའི་དེ་ནི་ག་ང་དང་ད་ལུས་ཟེར་ནའང་གཟུགས་པོ་ཟེར་ནའང་དལ་འབྱོར་གྱི་མིའི་ལུས་རྟེན་ཟེར་ན་ཡང་འདི་ལུས་རྟེན་ཁྱད་པར་ཅན་འདིས། ད་དུས་ཁེ་ཏེ་ན་ལུས་པོ་ཁེ་ཏེ་ན་མི་རྟག་ཅིང་ཧ་ལེ་དེ་ནི་བརྟན་པོ་མེད་པ། བསམས་ཏེ་དེ་ལ་མ་ཆགས་པ་དོན་དང་ལྡན་པ་ཞིག་ཅོ་དགོས་ཤེས་ལ་དེ་ལ་ཁེ་ཏེ་ན་ད་ང་དང་བདེན་པ་ག་དལ་འབྱོར་གྱི་མི་ལུས་རིན་པོ་ཆེ་ཟེར་ནའང་འདྲ་དག་ས་ང་དང་ཐོབ་སྟེ་ཡོད་མཁན་ནི་དེའི་གཟུགས་པོ་ཁེ་ཏེ་ན་མ་ན་ཧ་ཅང་བརྟན་པོ་མེད་མཁན་ཅིག་དེའོ་ཁེ་ཏེ་ན་དེ་ནི་ག་འཇིག་ཅེས་ལ་ཡང་མེད་ན་ང་དང་ཤི་ཅེས་ལ་ཡང་མེད་ན་དེ་གཟུགས་པོ་ཡོད་མཁན་པོ་མེད་མཁན་ཆ་ཅེས་ལ་མ་ན་རྐྱེན་མ་མང་པོ་ཞིག་ཡོད་དེ་ནོག། སོང་པ་སང་ན་འོ་དེ་ཚང་མ་བསམས་ཏེ་འོ་དེ་རྐྱེན་ངན་བར་ཆད་མང་པོ་ཡོད་མཁན་པོ་བསམས་ཏེ་དག་ས་ང་དང་ལག་པ་ཙམ་ཞིག་ཚུགས་པ་ལུས་ན་ཡང་དེ་དེ་ཚུགས་པ་དོན་དང་ལྡན་པ་ཞིག་དང་སྙིང་པོ་ཡོད་མཁན་ཞིག་དང་ཕན་པའི་ལས་ཤིག་ཅོ་དགོས་ཏེ་ནོག་མ་གཏོགས་དེ་ག་ན་ང་དང་དོན་དག་མེད་པ་དེའི་ལུས་རྟེན་བཟང་པོ་ཐོབ་སྟེ་དེ་བ་སྙིང་པོ་ཞིག་མ་ནེ་ན་དེའི་གཟུགས་ལུས་རྟེན་ཁྱད་པར་ཅན་པོ་ཁེ་ཏེ་ན་མགོ་ལ་ཀ་ཆ་བཅུག་ན་བདེན་པ་རང་ང་དང་རྩ་བ་སྙིང་ན་མ་འགྲིག་ག་ཡིན་ནོག་བསམ་མཁན་པོ་ཡང་མེད་ན་མ་འགྲིག་མཁན་པོ་ཁེ་ཏེ་ན་ཧ་གོ་སྟེ་ད་ཆོས་ལ་ཐབས་ལམ་ཡང་མེད་ན་ཆོས་ལ་བརྩོན་འགྲུས་ཅོ་དགོས་ཤེས་པོ་ཁེ་ཏེ་ན་མ་ཁག་ཅན་ཅིག་གྱུར་ཏེ་ཡིན་ནོག་གསུངས་པའི་ཧ་ལེ། སོང་པ་སང་ན་ད་རྩ་བའི་ནང་ཁེ་ཏེ་ན་ཅི་གསུངས་ཏེ་འདུག་ཟེར་ན། ཚེ་ནི་ནོད་མང་རླུང་གིས་བཏབ་པ་ཡིས། ད་ཚེ་ནི་ཟེར་མཁན་པོ་དག་ས་ང་དང་སྲོག་ཟེར་ན་ཡང་ཚེ་ཟེར་ན་ཡང་འོ་ད་དེ་ན་ང་དང་དེ་ན་ནོག། སོང་པ་སང་ན་དག་ས་ང་དང་དེ་ནི་གསོན་པོ་ལུས་ཤེས་ལ་ང་དང་ཅི་དགོས་ཟེར་སོང་ན་ཚེའམ་ཡང་མེད་ན་སྲོག་པོ་དགོས་ཏེ་ནོག། སྲོག་པོའམ་ཚེ་དགོས་ན་ད་དག་ས་ང་དང་ཡོད་མཁན་ནི་ང་དང་མིའི་ཡང་མེད་ན་སྲོག་ཟེར་ན་ཡང་འདྲ་ཚེ་ཟེར་ན་ཡང་འདྲ་འོ་དེ་ཁེ་ཏེ་ན་ཧ་ཅང་གནོད་པ་མང་པོ་ཡོད་མཁན་ཅིག་ཡིན་ནོག་ཟེར་ཏེ་ནོག། ད་ཧ་ཅང་གནོད་པ་མང་པོ་ཡོད་མཁན་ཅིག་ཡིན་ནོག་ཟེར་མཁན་པོ་ཅིག་དེ་ལ་ཁེ་ཏེ་ན་ཡང་མེད་ན་ང་དང་ཤི་ཅེས་ལ་ཟེར་ན་ཡང་ཡང་མེད་ན་མེད་མཁན་ཆ་ཅེས་ལ་ཟེར་ན་ཡང་བདེན་པའི་དེ་ནི་ག་རྐྱེན་ངན་བར་ཆད་ཡང་མེད་ན་ནི་མེད་མཁན་ཆ་ཅེས་ཡང་མེད་ན་ཤི་ཅེས་ལ་ཁེ་ཏེ་ན་བར་ཆད་མ་མང་པོ་ཞིག་ཡོད་དེ་ནོག་ཟེར་ཏེ་ནོག། ཨ་ལེ། ད་བར་ཆད་མང་པོ་ག་ཟུག་ཡོད་དེ་ནོག་ཟེར་ར་ཞུ་མཁན་པོ་ཅིག་ཚེ་ནི་ནོད་མང་ཟེར་ཏེ་འདུག་ག་ལེ། ཧ་ལེ་གནོད་མང་ཟེར་མཁན་པོ་ཅིག་དེའོ་ལ་གསོན་པོ་ལུས་ཤེས་ལ་ཡང་མེད་ན་གསོན་པོ་ལུས་ཤེས་ལ་གནོད་པའམ་ཡང་ན་གསོན་པོ་མི་ལུས་ཤེས་ལ་ཧ་ཅང་དེ་ནི་སྐྱོན་མང་པོ་ཞིག་ཡོངས་ཏེ་ཤི་ཅེས་སི་ག་རྐྱེན་དུ་གྱུར་མཁན་ནི་དེ་ནི་ག་ང་དང་མང་པོ་ཞིག་ཡོང་ཡོད་པ་སང་ན་འོ་ད་དེ་དཔེ་ཡ་ཅི་བོར་ཏེ་ནོག་ཟེར་ན་རླུང་གིས་བཏབ་པ་ཡིས་གསུངས་ཏེ་འདུག་ག་ལེ། རླུང་གིས་བཏབ་པ་ཡི། ཆུ་ཡི་ཆུ་བུར་བས་ཀྱང་མི་རྟག་ན། དཔེར་ན་ང་དང་ག་ཆུའི་ནང་ཆུ་བུར་ཟེར་མཁན་པོ་ཅིག་ང་དང་ཆུའི་ནང་ང་དང་ཅི་ཤོག་ད་ཨ་ཟུག་ཆུའི་ཆུ་བུར་ག་ཆུའི་ནང་བ་རླུང་པོ་ཞུགས་ཏེ་ག་ཆུའི་ཕི་ལོག་ག་ཆུའི་ཆུ་བུར་རྡོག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 ་རེ་བིང་ང་མིན་ནོག་ལེ། ད་འོ་དོ་བིང་ཙ་ན་ཆུའི་ནང་ཆུ་བུར་བིངས་ཏེ་ཡོང་མཁན་པོ་ཅིག་ཨ་ངོས་པོ་ན་རླུང་པོ་ཡོང་མཁན་པོ་ཅིག་དེ་ཆུ་བུར་བོ་ཁེ་ཏེ་ན་མེད་མཁན་ཆ་རུ་བ། ད་ཆུ་བུར་ཟེར་ན་ཆུའི་ལྦ། ཆུའི་ལྦ་ཟེར་མཁན་པོ་ཅིག་ང་དང་ཆུའི་ནང་རྡོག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 ་རེ་ཆུའི་ནང་ངོས་པོའི་ནང་རླུང་པོ་ཆ་མཁན་པོ་ཅིག་ག་དེ་ངོ་ང་དང་དཔེར་ན་ག་ཡུ་ར་ཅི་དོང་ན་ཨ་ཀ་ན་ཆུ་ཕར་ཏེ་ཡོང་མཁན་པོ་ཅིག་དེ་ནང་རླུང་པོ་ཆེད་པ་སང་ན་ཆུ་རྡོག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 ་རི་རི་ལ་སོང་སྟེ་ཆུའི་ནང་བ་རླུང་པོ་ཞུགས་ཏེ་ཆུའི་ཆུ་བུར་ཆགས་འདུག་ག་ལེ། ཡང་ན་ཆུའི་ལྦ་ཙོགས་རྡོག་རྡོག་ཆགས་པོ་དག་ས་རང་ཆགས་ས་ནོག་དག་ས་རང་མེད་མཁན་ཆ་རོག། འོ་དེ་ན་ཡང་མ་རླུང་པོ་ཙམ་ཞིག་མང་པོ་ཡོད་ས་ཁེ་ཏེ་ན་དག་ས་ཆགས་ཏེ་དག་ས་རང་མེད་མཁན་ཆེད་ཀྱག། སོང་པ་སང་ན་ད་ང་ཏིའི་ཚེའམ་ང་ཏིའི་སྲོག་པོའང་ཁེ་ཏེ་ན་འོ་ཆུའི་ཆུ་བུར་ནང་ཙོགས་ཨིན་ནོག་ཟེར་ཏེ་ནོག། དེའང་རླུང་པོ་མང་པོ་ཡོད་སའི་ཆུའི་ཆུ་བུར་ནང་ཙོགས་ ཨིན་ནོག་ཟེར་མཁན་པོ་ཅིག་ཅི་ཟེར་ཏེ་ནོག། འོ་བརྟན་པོ་མེད་མཁན་འོ་དག་ས་རང་མེད་མཁན་ཆ་ཆ་ཞིག་ཨིན་ནོག་ཟེར། ད་དག་ས་རང་མེད་མཁན་ཆ་ནོག་ཟེར་མཁན་པོ་ཅིག་ང་དང་ཚེ་ཨིན་ན་ཟུག་ལོ་མང་པོ་ཞིག་ད་འདུག་ད་འདུག་ག་ནོག་ད། འོ་དེ་ན་ཨེ་ནི་ཡང་ལྷའི་ཚེ་ཡ་ལྟས་ཏེ་དམྱལ་བའི་ཚེ་ཡ་ལྟས་ཏེ་ཡང་ཚེ་རིང་མོ་ངུ་ལ་ལྟས་ཏེ་ང་ཏི་ཚེ་གེ་དེ་ན་བདེན་པ་ཐུང་ཙེ་ནོག་ལེ། མང་པོ་འདུག་ན་ཚེ་ལོ་100་འདུག་ག་ནོག། དེ་བ་སང་ལྷག་པ་འདུག་ཅེས་མེད་ཀྱག། འོ་ལྷ་དང་དམྱལ་བ་ངུ་ལ་ཨེ་ནི་ལྷ་ཚེ་གེ་དེ་ན་སྟོང་ཁྲི་འབུམ་ཚུགས་པའང་ཡོད་མཁན་ཡོང་མང་པོ་ཡོད་དེ་ནོག། གཅིག་གཉིས་ན་ཁེ་དེ་ན་ང་ཏི་ཚེ་ཁེ་དེ་ན་ཚེ་ལ་བར་ཆད་པོ་ཁེ་དེ་ན་བརྟན་པོ་མེད་མཁན་ཆུའི་ཆུ་བུར་ཙོགས་ནམ་ཨིན་ནོག་ཟེར་མཁན་པོ་ཅིག་ནམ་ཤི་ནམ་གང་བོ་ཞིག་ན་རྐྱེན་ངན་བར་ཆད་ཅིག་དབང་དུ་སོང་སྟེ་ཨེ་ནི་མེད་མཁན་ཆེ་ཟེར་མཁན་པོ་ཁེ་དེ་ན་ང་ཏང་སུའང་ཨེ་ནི་ཟེར་ཉན་ཅེས་མེད་པ་སང་ན་བདེན་པ་ཨེ་ནི་ཚེ་ནི་གནོད་མང་ཟེར་མཁན་པོ་ཅིག་ང་ཏང་ཚེ་ཁེ་དེ་ན་བདེན་པའི་ཨེ་ནི་གནོད་པ་མང་པོ་ཡོད་དང་ཡོད་དེ་ནོག་ཧ་ལེ། ད་གནོད་པ་མང་པོ་ག་ཟུག་ཡོད་དེ་ནོག་ཟེར་ན། ཨེ་ནི་ཨིན་ན་ཟུག་ཡི་ང་ཏང་ག་ཁེ་དེ་ན་ཨེ་ནི་ང་ཏང་ནང་ཨེ་དེ་ནི་གཟུགས་པོ་འབྱུང་བ་འཁྲུགས་ཏེ་ནད་ན་ཚའི་དབང་གིས་ང་ཏི་སྲོག་པོ་བྲལ་ལ་ནོག། ང་ཏང་ཤི་ཡ་ནོག། དེ་ན་ཙོགས་ལ་ཨེ་ནི་ཕི་ལོག་གི་ང་ཏང་ཨེ་ནི་ག་དཔེར་ན་ང་ཏང་ས་འགུལ་ཡོངས་ཏེ་མི་ཙམ་ཞིག་ཤི་རུག། ཆུ་ལོག་ཡོངས་ཏེ་མི་ཙམ་ཞིག་ཤི་རུག། མེ་སྐྱོན་སོང་སྟེ་མི་ཙམ་ཞིག་ཤི་རུག། འོ་ད་དེ་ན་ཙོགས་ལ་ཕྱིའི་འབྱུང་བ་བཞིའི་གནོད་པས་ཨེ་ནི་ང་ཏང་མི་སྲོག་པོ་བྲལ་ཅེས་ལ་ཁོ་མ་ནི་སྒུགས་ཏེ་འདུག་མཁན་ཙོགས་འདུག་ག་ལེ། ད་དེ་ན་ཙོགས་ལ་ན་ང་ཏང་ཁར་ཇི་ག་ཁེ་དེ་ན་ཨེ་ནི་ནད་ན་ཚ་ཟུར་མོ་མི་འདྲ་མི་འདྲ་ཡོངས་ཏེ་ཡང་ཨེ་ནི་ག་ཨེ་ནི་ང་ཏང་ཚེ་སྲོག་ཡང་མེད་ན་བྲལ་ཅེས་ལ་མ་མང་པོ་ཞིག་བྲལ་ཅེས་སི་རྒྱུ་ཁེ་དེ་ན་རྒྱུ་རྐྱེན་པོ་ཁེ་དེ་ན་མ་མང་པོ་ཞིག་འདུག་ག་ལེ། ད་དུས་རྒྱུན་ན་ང་ཏང་ནད་ན་ཚ་ལ་སོགས་པ་ཨེ་ནི་ཕི་ལོག་འབྱུང་བ་ལ་བཞི་ལ་སོགས་པ་ཨི་ཟུག་གི་ཚེ་བར་ཆད་ཅོ་མཁན་ནི་རྐྱེན་མང་པོ་ཞིག་ཡོད་པར་མ་ཟད། ད་ང་ཏང་མང་པོ་ཞིག་ག་ཁེ་དེ་ན་ང་ཏང་གཟུགས་པོ་ཨེ་ནི་ང་ཏང་ཚེ་རིང་མོ་ལུས་ཤེས་ལ་ང་ཏང་ཁར་ཇི་ཟ་ནོག། ཡང་བར་བར་ལ་ཚེ་རིང་མོ་ལུས་ཤེས་ལ་ང་ཏང་ཨེ་ནི་འཐུང་ཅེས་སི་རིགས་མང་པོ་འཐུང་ང་ནོག། བར་བར་ལ་དེ་ངུ་ན་ཡང་མགོ་ལོག་སོང་སྟེ་ཡང་དེ་ངུ་ན་ཡང་ང་ཏང་ཤི་ཅེས་སི་རྐྱེན་ལ་གྱུར་འདུག་ག་ལེ། ག་ཁར་ཇི་གནོད་དེ་སྨན་གནོད་དེ་སྨན་ལོག་ག་སོང་སྟེ་ཡང་ཨིན་ཅེས་པོ་ང་ཏང་ཚེ་རིང་མོ་ལུས་ཤེས་ལ་བཟོས་ཏེ་ནོག། ད་ཡང་ཚེ་ཐུང་ཙེ་ཆ་ཅེས་སི་རྒྱུ་རུ་ཆ་ཅེས་མ་མང་པོ་ཞིག་འདུག་ག་ལེ། ད་དེ་ན་ཙོགས་ལ་ང་ཏང་ཁང་པ་རྩིག་ཅེས་ཨེ་ནི་རྒྱུ་ནོར་བསགས་ཅེས་པོ་ཁེ་དེ་ན་ང་ཏང་ཚེ་རིང་མོ་ལུས་ཤེས་ལ་ང་ཏང་བསགས་ཏེ་ནོག། ད་ཡང་དེ་ངུ་ན་ཁེ་དེ་ན་ཡང་ཚེ་ཐུང་ཙེ་ཆ་ཅེས་སི་རྒྱུ་རུ་ཆ་མཁན་མ་མང་པོ་འདུག་ག་ལེ། དཔེར་ན་ང་ཏང་ཁང་པ་རྩིག་ཅེས་ལ་ཧི་ལིང་སྟང་ཅིག་ཨ་ངོ་ཨ་འགྲུལ་ཨི་ངོ་ཨ་འགྲུལ་ག་རི་ནང་ཨ་འགྲུལ་ལམ་པོ་ཅིག་བན་ཆེ་ཡང་ཨེག་སི་ཌེན་སོང་སྟེ་ཡང་ཚེ་ཐུང་ཙེ་ཆ་ཅེས་སི་རྐྱེན་ལ་གྱུར་འདུག། སོང་པ་སང་ན་ཨིན་ན་ཟུག་གི་དུས་རྒྱུན་ན་ཡོད་མཁན་ནི་ཨེ་ནི་ཤི་ཅེས་སི་རྐྱེན་མང་པོ་ཞིག་ཡོད་པར་མ་ཟད། བར་བར་ལ་ང་ཏང་གསོན་ཅེས་སི་རྐྱེན་ངུ་ན་ཁེ་དེ་ན་ཤི་ཅེས་སི་རྐྱེན་དུ་གྱུར་པ་སང་ན་བདེན་པ་ཨེ་ནི་ཚེ་ནི་གནོད་མང་ཟེར་མཁན་པོ་ཅིག་བདེན་པ་ང་ཏང་ཚེ་ལ་ཁེ་དེ་ན་གནོད་པ་ཧ་ཅང་མང་པོ་འདུག། མ་མང་པོ་འདུག་གསུངས་ཏེ་ནོག་ད། འོ་རླུང་གིས་བཏབ་པའི་ཆུའི་ཆུ་བུར་ནང་ཙོགས་འདུག་ཟེར་ཏོ། ད་རླུང་གིས་བཏབ་པའི་ཆུའི་ཆུ་བུར་ཟེར་མཁན་པོ་ཅིག་ཡང་གཅིག་ལ་ཁེ་དེ་ན་དཔེར་ན་ང་ཏང་རླུང་པོ་པད་རླུང་པོ་རླུང་རག་ཡོད་ཚེ་ན་ང་ཏང་མར་མེའམ་ཡང་ན་མཆོད་མེ་ཞིག་ཕུལ་ཏེ་ཡོད་ན། དེ་མཆོད་མེ་ཁེ་དེ་ན་གསོན་པོ་ལུས་ཤེས་སི་གོ་སྐབས་པོ་ཁེ་དེ་ན་ཧ་ཅང་ཉུང་ཙེ་ཡོད་ཀྱག། མཆོད་མེ་ཁེ་དེ་ན་སྣམ་ཆ་རུག་ག་ལེ། མཆོད་མེ་གྲོངས་ཆ་རུག་ག་ལེ། ག་ཅི་ཡ་ཟེར་ན་ཁོའི་ཡམ་དོན་ན་རླུང་པོ་རླུང་རག་མང་པོ་ཡོད་པ་སང་ན་ད་མཆོད་མེ་ཟེར་ན་ང་ཏང་འོད། ཧ་ལེ། འོད་ཀུན་ཁེ་དེ་ན་འོད་ཅིག་གམ་ཡང་མེད་ན་མཆོད་མེ་ཞིག་ང་ཏང་ག་རླུང་པོ་ཡོད་ཚེ་བྱ་ཡེ་ག་ང་ཏང་ལག་པ་ལ་མཆོད་མེ་ཁུར་ཏེ་ཁྱེར་ན་མཆོད་མེ་ག་ང་ཏང་དེ་ཀ་ན་མ་ན་སྐར་མ་1་ཙོགས་ཤིག་ཡང་མེད་ན་ལུས་ཉན་ན་མི་ནུག་ག་ལེ། ཅི་ཟེར་ན་ཀ་ན་རླུང་རག་ཡོངས་པ་སང་ན་རླུང་པོ་ཡོངས་པ་སང་ན་རླུང་པོ་ཁེ་དེ་ན་མཆོད་མེ་ཨེ་ནི་དག་ས་རང་ང་ཏང་བསད་བཏང་འདུག་ག་ལེ། ད་དེ་ན་ཙོགས་ལ་ང་ཏི་ཚེ་ཡང་ཁེ་དེ་ན་འོ་བདེན་པ་རླུང་རག་ཡོད་ཚེ་མཆོད་མེ་ནང་ཙོགས་ཡིན་ཟེར་ཏེ་ན་ཤི་ཆོག་ཆོག། ཧ་ལེ། གསོན་པོ་ལུས་ཤེས་པོ་ཁེ་དེ་ན་ཧ་ཅང་ཉུང་ཙེ་ཤི་ཅེས་སི་རྐྱེན་པོ་ཁེ་དེ་ན་ཧ་ཅང་མང་པོ། དེ་ན་ཙོགས་ལ་ཆུའི་ཆུ་བུར་པོ་ཁེ་དེ་ན་འོ་དག་ས་རང་ཨེ་ནི་ཆགས་ཏེ་ན་དག་ས་རང་མེད་མཁན་ཆ་རུག་ག་ལེ། སོང་པ་སང་ན་ད་འོ་ཟུག་གི་ཆུའི་ཆུ་བུར་བས་ཀྱང་ཟེར་པོ་ཅིག་འོ་དེ་ངུན་ལ་འོ་དེ་ངུན་ན་སང་ད་རུང་ང་ཏི་ཚེ་ཁེ་དེ་ན་ཤི་ཅེས་པོ་ཁེ་དེ་ན་རྐྱེན་མང་བའམ་ཤི་ཅེས་ལ་མགྱོགས་ས་ཙོགས་ཨིན་ནོག་ཟེར། དེ་བས་ཀྱང་མི་རྟག་ན་ཟེར་ན་མི་རྟག་པ་ཟེར་ན་བརྟན་པོ་མེད་མཁན་ཞིག་ཆ་ཅེས་མེད་མཁན་ཆ་ཅེས་ཤི་ཆ་ཅེས་ཤིག་གི་རང་བཞིན་ཅན་ཅིག་ཆོས་ཉིད་ཅིག་ཨིན་ནོག་གསུངས་ཏེ་ནོག། ད་རུང་དེར་མ་ཟད་དབུགས་རྔུབ་དབུགས་འབྱུང་ཉིད་ཀྱིས་ལོག་པ་ལས་སད་ཁོམ་གང་ལགས་དེ་ནི་ངོ་མཚར་ཆེ་གསུངས་ཏེ་འདུག་ག་ལེ། འོ་ད་དེ་ཀ་ན་ཅི་གསུངས་ཏེ་ནོག་ཟེར་ན་དབུགས་རྔུབ་པ་དང་དབུགས་འབྱུང་བ་ཟེར་ནོག། དབུགས་རྔུབ་པ་ཟེར་པོ་ཅིག་ང་ཏང་དབུགས་ནང་བ་འཐེན་ཅེས་པོ་ལ་ཟེར་ནོག། དབུགས་འབྱུང་བ་ཟེར་ན་དབུགས་དབྱུང་བ་ཟེར་ན་ང་ཏང་དབུགས་ཕི་ལོག་ག་བཏང་ཅེས་པོ་ལ་ཟེར་ནོག། སོང་པ་སང་ན་ང་ཏང་ཚེ་དག་ས་ང་ཏང་ཚེ་ཁེ་དེ་ན་དབུགས་རྔུབ་པ་དང་དབུགས་དབྱུང་བའི་ནང་ཧ་ལེ་ཨེ་ནི་ག་ཁེ་དེ་ན་དབུགས་ དབུགས་ནང་བ་ཁྱོངས་ཏེ་ཕི་ལོག་ག་བཏང་ཅེས་པའི་ཀ་ན་མ་ཤི་འདུག་ཅེས་པོ་ཁེ་ཏེ་ན་གང་ལགས་པ་དེ་ནི་ངོ་མཚར་ཆེ་ཟེར་པོ་ཅིག་ཡ་མཚན་ཡིན་ནོག། ཧ་ལས་ཤེས་ཡིན་ནོག་ཟེར་དོ། ག་ང་ཏང་ཤི་ཅེས་པོ་ང་ཏང་མང་པོ་ཞིག་དཀགས་པོ་ཞིག་ཚོར་ར་ནོག། ཨེ་ནི་ཤི་ཅེས་པོ་ཁེ་ཏེ་ན་ཐག་རིང་མོ་ཞིག་ཚོར་ར་ནོག། ང་ད་རུང་ཤི་ཅེས་མེད། ང་ད་རུང་གཞོན་གཞོན། ཤི་ཅེས་ལ་རྒན་གཞོན་མི་ནུག་ག་ལེ། ཤི་ཅེས་ལ་དཔོན་པོ་ཆེ་ཆུང་མི་ནུག་ག་ལེ། ཤི་ཅེས་ལ་དབང་ཆེ་ཆུང་མི་ནུག་ག་ལེ། སོང་པ་སང་ན་འཆི་བ་མི་རྟག་པ་སླེབས་ཙ་ན་ང་དཔོན་པོ་ཡིན། ང་རྒྱལ་པོ་ཡིན། ང་དབང་ཅན་ཡིན། ང་ཨེ་ནི་ཤུགས་ཅན་ཡིན། ང་དྲག་པོ་ཡིན། ང་དེ་ནས་རྒྱུ་ནོར་ལོངས་སྤྱོད་ཅན་ཡིན་ཟེར་མཁན་སུ་ལ་ཡང་ཅང་དབང་ཆ་མེད་ཀྱག། སོང་པ་སང་ན་སྐྱེ་རྒ་ན་འཆིའི་སྡུག་བསྔལ་བོ་ཁེ་ཏེ་ན་འོ་འགྲོ་བ་སེམས་ཅན་ཚང་མ་ལ་འོ་ད་བཏང་སྙོམས་མམ་ཡང་མེད་ན་འདྲ་འདྲ་ཡིན་ནོག་མ་གཏོགས་ཨེ་ནི་ཁ་ཅིག་ག་མང་ང་དང་ཁ་ཅིག་ག་ཉུང་ང་དང་ཁ་ཅིག་ག་ཆེ་ཡ་དང་ཁ་ཅིག་ག་མཐོ་བ་མེད་ཀྱག་ག་ལེ། འོ་ད་ང་ཏང་འཇིག་རྟེན་འདི་ཀ་འདུག་འདུག་ཚུགས་པ་འོ་ང་ཏང་དབང་ཤུགས་སྟོབས་བཀོལ་མཁན་ཅོ་སྟེ་ཁ་ཅིག་གི་ཐུབ་ཚོད་བཏང་ང་ནོག། ཁ་ཅིག་གི་དབང་ཡོད་བཤད་ད་ནོག། ཡིན་ནའང་འཆི་བ་མི་རྟག་པ་སླེབས་ཙ་ན་སུ་ལ་ཡང་ཨེ་ནི་ག་དབང་མི་ནུག་ག་ལེ། འོ་ད་བདེན་པ་ནམ་རྒྱུན་ན་དབང་ཆེན་མོ་སྟོབས་ཆེན་མོ་དྲག་པོ་ཡོད་མཁན་ཡིན་ན་འོ་ད་འཆི་བ་མི་རྟག་པ་ལ་ཙ་པིག་ཨང་བ་དབང་ཤོད་དང་། འོ་ད་འཆི་བ་མི་རྟག་པ་ཙ་པིག་བཀག་སྟེ་བོར་རང་ཉན་ཅེས་མེད་ཀྱག་ག་ལེ། སུའང་ཉན་ཅེས་མེད་ཀྱག་ག་ལེ། སོང་པ་སང་ན་འོ་རྔུབ་དབུགས་འབྱུང་ཟེར་པོ་ཅིག་འོ་ང་ཏང་དབུགས་ཕི་ལོག་ག་བཏང་སྟེ་ནང་བ་འཐེན་ཅེས་པའི་ཀ་མ་ཤི་ཡ་ལུས་ཤེས་པོ་ནི་མ་ཡ་མཚན་ཡིན་ནོག་ཟེར་ཏེ་ནོག། གང་ལགས་པ་དེ་ནི་ངོ་མཚར་ཆེ་གསུངས་འདུག་ག་ལེ། ཧ་ལེ་ཡིན་ན་ཡིན་ནོག་ག་ལེ། ང་ཏང་ཤི་ཅེས་པོ་ཐག་རིང་མོ་ཞིག་ན་འོ་ཞིག་ན་ཚོར་ར་ནོག། ད་དབུགས་པོ་དག་ས་ཕི་ལོག་ག་བཏང་སྟེ་ནང་བ་ནན་མ་ཡིན་ན་ཅི་སོང་སྟེ་ནོག། ཤི་སྟེ་ནོག་ད། དབུགས་ནང་བ་ནན་ཏེ་ཕི་ལོག་ག་བཏང་མ་ཡིན་ན་ཅི་སོང་སྟེ་ནོག། ཤི་སྟེ་ནོག། ཤི་ཅེས་ཟེར་མཁན་པོ་མ་ན་དཀགས་པོ་ཞིག་མ་ན་ཨ་ཟུག་ཞིག་ཨེ་ནི་ཀྱོ་མ་ན་བདེ་མོ་ཞིག་ན་ད་རུང་ལྷ་མོ་མི་ཡོང་ཅེས་ཞིག་ཡོང་བ་དེ་ཟེར་ཡོང་ཅེས་ཞིག་ཅང་མེད་ཀྱག་ག་ལེ། དབུགས་པོ་ཕི་ལོག་ག་བཏང་སྟེ་ནང་བ་འཐེན་མ་ཡིན་ན་ཤི་སྟེ་ནོག། ནང་བ་འཐེན་ཏེ་ཕི་ལོག་ག་བཏང་མ་ཡིན་ན་ཤི་སྟེ་ནོག། སོང་པ་སང་ན་དབུགས་ཚེར་མ་རེ་རེ་ནང་བ་བཏང་ནང་བ་འཐེན་ཏེ་ཕི་ལོག་ག་བཏང་མ་ཡིན་ནས་ཀྱང་ཕི་ལོག་ག་བཏང་ཅེས་པའི་ཀ་ན་མ་ཤི་ཡ་འདུག་ཅེས་པོ་ནི་ཧ་ཅང་ངོ་མཚར་ཆེ། གང་ལགས་པ་དེ་ནི་ངོ་མཚར་ཆེ་གསུངས་ཏོ། ཡ་མཚན་ཡིན་ནོག། བདེན་པའི་ཧ་ལས་ཤེས་ཤིག་ཡིན་ནོག་གསུངས་ཏེ་ནོག། ད་ད་རུང་དེ་ཀ་སྣན་མ་ཁེ་ཏེ་ན་གཉིད་ལོག་གཉིད་ཀྱིས་ལོག་པ་ལ་སད་ཁོམས། ཧ་ལེ་གཉིད་ཀྱིས་ལོག་པ་ལ་སད་ཁོམས་ཟེར་ན་གཉིད་ལོག་སྟེ་སྔ་ཏོག་གཉིད་སད་ཅེས་སི་ཨེ་ནི་དུས་ཚོད་ཡོང་ཅེས་པོ་ཁེ་ཏེ་ན་གང་ལགས་པ་དེ་ནི་ངོ་མཚར་ཆེ། ཕི་ཏོག་གཉིད་ལོག་སྟེ་སྔ་ཏོག་ཨེ་ནི་ལངས་ཤེས་ཡོད་མཁན་པོ་ནི་བདེན་པ་ཡ་མཚན་ཅིག་ཡིན་ནོག། ངོ་མཚར་ཆེན་མོ་ནོག། མ་ཤི་ཡ་འདུག་ཅེས་པོ་ནི་བདེན་པ་ཧ་ལས་ཤེས་ཤིག་ཡིན་ནོག་གསུངས་ཏོ། ཡིན་ན་ཡིན་ནོག། ང་ཏང་ཕི་ཏོག་གཉིད་ལོག་ག་ནོག། སྔ་ཏོག་ལངས་ཤེས་ཡོད་མཁན་པོ་བདེན་པ། འོ་ད་དེ་རིང་ང་ཡང་ལངས་ཤེས། སྔར་དེ་ནས་བཀའ་གདམས་པའི་ཨེ་ནི་དགེ་བཤེས་དགེ་བའི་བཤེས་གཉེན་རྣམས་ཡང་ན་བཀའ་གདམས་པའི་བླ་མ་རྣམས་ཆོས་ཉམས་ལེན་ཅོ་མཁན་ངོ་ནི་ཕི་ཏོག་གཉིད་ལོག་ཙ་ན་ཐོ་རས་སྔ་ཏོག་ང་ལངས་ཤེས་ཡོང་ཡིན་ན་མི་ཡོང་ཧ་བསམ་སྟེ་ཨེ་ནི་ཐུགས་བསམ་སལ་ཏེ་གཟིམས་ས་ནོག་ཟེར་འདུག་ག་ལེ། འོ་ད་དེ་ཀ་ན་ང་ཏང་ཅི་གྲ་སྒྲིག་བྱེད་ཀྱི་གལ་ཏེ་ལངས་ཤེས་མ་ཡོང་ན་འོ་ད་དེ་རིང་ང་ཏང་ཅོ་དགོས་ཤེས་པོ་ང་སྐྱེ་ཅི་པ་ད་ཐོ་རས་སྔ་ཏོག་མ་ལངས་ལ་མ་ཚེ་ན་མཚན་ལ་ཤི་ཆ་ན། འོ་སོང་པ་སང་ན་དེ་རིང་སྨོན་ལམ་བཏབ་དགོས་ཤེས་ཡིན་ན་གསོལ་བ་བཏབ་དགོས་ཤེས་ཡིན་ན་སེམས་པ་བཟང་པོ་ཁུར་དགོས་ཤེས་ཡིན་ན་ད་དེ་ཀ་ན་ང་ཏང་ཅི་བྱེད་ཀྱག་ཟེར་ན་བསམ་བློ་ངན་པའི་རིགས། འོ་མེད་ན་ང་ཏང་ཅི་བསམ་མ་ནོག། འོ་ཡ་ཐོ་རས་ལངས་ཏེ་ལྟོས་ང་ཁོ་ལ་ཅིག་བྱིན་པ་ང་མ་ཁོས་དང་ང་མ་མཐུན་པ་ཁོས་ང་དང་ཨི་ཟོ་གནོད་པ་སྐྱལ་པ་འོ་དེ་ཚང་མ་ང་གནོད་ལན་ཅིག་སྐྱལ་ཡིན་པ་དེ་ཚང་མ་ལ་ང་ད་རུང་འོ་ཁོང་ཚང་མ་ལ་གནོད་ཅེས་ནང་ཁོང་ཚང་མ་ལ་ཐུབ་ཚོད་བཏང་ཅེས་ནང་ཁོང་ཚང་མ་ལ་དབང་ཡོད་བཤད་ཅེས་ད་རུང་ང་ལུས་ཏེ་ཐོ་རས་སྔ་ཏོག་ང་འོ་ཟུག་ཞིག་བཅོ་ཡིན་བསམ་མ་ནོག་པ། འོ་ད་གལ་ཏེ་ང་ཏང་དེ་ནི་ཐོ་རས་སྔ་ཏོག་ང་ལངས་ཤེས་ཡོང་ན་མི་ཡོང་ཨ་ཡེ་བསམ་སྟེ་བསམ་བློ་ཀ་བཏང་སྟེ་འདུག་ན་དེ་ན་འོ་དེ་བསམ་བློ་ཚང་མ་རྫ་སང་མ་བཏང་ང་གལ་ཏེ་མ་ཡོང་ན་སྤེག་བོར་ཅེས་བསམ་སྟེ་ནི་ང་ཏང་དེ་ཀ་ན་གསོལ་བ་སྨོན་ལམ་བཏབ་པ་ནོག། ཕྱག་མཆོད་མེ་ཕུལ་ལ་ནོག། བསམ་བློ་བཟང་པོ་བཏང་ང་ནོག། ཨེ་ནི་ཆོས་ལ་བརྩོན་ན་ནོག་ལེ། སོང་པ་སང་ན། དག་ས་ང་ཏང་ཨི་ཀ་ན་ཤོ་ལོ་ཀ་གཅིག་པོ་ཁེ་ཏེ་ན་འཆི་བ་མི་རྟག་པ་དྲན་པའི་སྒོ་ན་ཨེ་ནི་ང་ཏང་དག་ས་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ་མཁན་པོ་ལ་དོན་དང་ལྡན་པ་ཞིག་དང་སྙིང་པོ་ཡོད་མཁན་ཞིག་དང་ཆོས་རྣམ་པར་དག་པ་ཡོང་ཅེས་ལ་བརྩོན་ཅེས་སི་ཕི་ཡ་ཨེ་ནི་ང་ཏང་ཨི་ཀ་ན་བསླབ་བྱ་གསུངས་ཏེ་ནོག་ལེ། སོང་པ་སང་ན་གཉིད་ཀྱིས་ལོག་པ་ལ་འོ་སད་ཁོམ་གང་ལགས་དེ་ནི་ངོ་མཚར་ཆེ་གསུངས་སོ། ད་དེ་བཀའ་གདམས་པའི་བླ་མ་རྣམས་ཀྱིས་སྔར་ཨེ་ནི་ཉམས་ལེན་ཡིན་ན་ང་ཏང་མཐོང་ཅིག་དང་ནོག། མེད་ན་མི་མང་པོ་ཞིག་ཨེ་ནི་དེ་རིང་ཅང་མེད་པ་གཉིད་ལོག་སྟེ་སྔ་ཏོག་ལངས་ཤེས་མེད་མཁན་ཆ་མཁན་ང་ཏང་མཐོང་ཡིན་ཅིག་ཚོར་ཡིན་ཅིག་ཡིན་ནོག་ལེ། འོ་ད་དེ་ན་ཙོགས་ལ་མི་མང་པོ་ཞིག་ཨེ་ནི་དག་ས་ང་ཏང་སྤེ་ར་བཏང་ཡིན་བཏང་ཡིན་བཏང་ཡིན་ཅིག་ཨ་ལེ། སྤེ་ར་བཏང་ཡིན་བཏང་ཡིན་ཅིག་ཨེ་ནི་གྲོངས་འདུག་ག་ལེ། འོ་ད་དཔེར་ན་ཨེ་ནི་ག་དཔེར་ན་ང་རང་ང་མཐོང་སྟེ་དཔེར་ན་ང་རང་ང་མཐོང་སྟེ་ངེད་ཅག་མང་པོའང་གཟིགས་ཏེ་འགྲོ་ང་མཐོང་སྟེ་མ་ན་དག་ས་ང་ཞའི་སྔན་ལ་མེ་མེ་ལེགས་ཡོད་པིན་ག་ཁེ་ཏེ་ན་ཞལ་ཏ་སལ་ཡིན་སལ་ཡིན་ཅིག་མདུན་པོ་ལ་ཕྲུ་གུ་ཁ་ཅིག་བོར་ཏེ་ཨེ་ནི་ཕྲུ་གུ་ལ་རུང་རེ་བཤད་དིན་བཤད་དིན་ཅིག་མེ་མེ་བན་ཆེ་ཁེ་ཏེ་ན་ཨིན་བ་ལ་ཟླ་བས་སོང་སྟེ་རྒྱལ་ཏོག་ག་ལ་ཕྲུ་གུ་ནི་ཅི་བསམ་ཏོག་ཟེར་ན་མེ་མེ་གཉིད་ཡོངས་ཏེ་རུང་བསམ་སྟེ་མེ་མེ་ལེ་མེ་མེ་ལེ་ཟེར་ཅིག་ལྷང་ཨན་པོ་ཅིག་མེ་མེ་སྤེ་ར་བཏང་ཉན་མེད་མཁན་སོང་སྟེ་འདུག། དེ་ནས་ཀ་ན་མི་ནིཊ་ 5 10 ཞིག་ན་ང་དེ་མདུན་ལ་སླེབས་ཨན་པོ་ཅིག་ད་རུང་གཟུགས་པོ་ཚན་ཏེ་རག་ཡིན་ན་མེ་མེ་གྲོངས་ཚར་ཏོག་ག་ལེ། འོ་ད་དེ་ན་ཙོགས་ལ་ང་དེ་ཟུག་མི་ཡོང་ཅེས་ཟེར་ཁན་བོ་ང་ཏང་ནམ་ཡང་བསམ་དགོས་ས་མེད་ནོག། འོ་ང་དེ་ཟུག་ཡོང་སྲིད་ཅེས་ཤིག་ཡིན་ནོག་ཧ་ལ་བསམ་སྟེ་ནམ་ཤི་ནམ་མི་ཤི་ཅང་ཟེར་ཤེས་ས་སོང་པ་སང་ན་ད་ང་ཏང་དེ་ཀ་ན་འཆི་བ་མི་རྟག་པ་དྲན་ན་ང་ཏང་ཅི་ཕན་ཐོགས་ཡོད་ཀྱག་ཟེར་ན། སྡུག་སྡུག་པའི་ཀ་རང་གི་ཕ་མ་ཡིན་ནའང་འདྲ། རང་གི་སྤུན་ཟླ་ཡིན་ནའང་འདྲ། རང་གི་མི་གཉེན་དྲུང་ཡིན་ནའང་དེ་ནང་ཚང་མ་མཐུན་པོ་བཅོས་ཏེ་དགའ་མོ་བཅོས་ཏེ་བདེ་མོ་བཅོས་ཏེ་འདུག་ཅེས། ད་ང་ཏང་ཚང་མ་སྡོད་བཅོ་མ་ནོག་ལེ། མཛའ་སང་བཅོ་མ་ནོག། སྡུག་སྡུག་པའི་ཀ་མཐུན་པོ་བཅོས་ཏེ་མ་འདུག་ག་ཕ་མིང་བུ་སྲིང་ཞིག་ཡིན་ནའང་འདྲ། ཨ་ཅོ་ནོ་ཞིག་ཡིན་ནའང་འདྲ། ཡུལ་མི་ཁྱིམ་མཚེས་ཤིག་ཡིན་ནའང་འདྲ། གཅིག་པོས་ཨ་བོ་ཨ་འཛིང་མོ་གཏོང་། གཅིག་པོས་ཨི་བོ་ཨ་འཛིང་མོ་གཏོང་། གཅིག་པོས་ཨ་བོ་ཨ་བཤད། གཅིག་པོས་ཨི་བོ་ཨ་བཤད་དེ་ཅིག་བར་བར་ལ་ད་རུང་རྡུང་རེས་བཏང་ཅིག། ད་རྡུང་རེས་བཏང་སྟེ་ཁོའི་གཟུགས་པོ་ལ་ང་ཏང་ཁོ་ཧྲན་ཏེ་རྡུང་ཉན་ཏེ་ཅིག་ང་ཏང་ཤ་ཐེ་བ་སྐྱེས་ས། ཚེ་རིང་ང་སོང་ང་། བསོད་ནམས་མང་ང་སོང་ང་། དགེ་བ་དགེ་སྦྱོར་མང་ང་བསགས་ས། མེད་ཀྱག་ཅང་མེད་ཀྱག་མཛའ་སང་མེད་ཀྱག། ང་རྡུང་ཉན་བསམ་སྟེ་དྲག་པོ་ཚོར་ར་ནོག། འོ་དེ་མ་ཁོ་ང་ཏང་རང་ནང་ཙོགས་རེ་མ་ཤེས་ཁན་ཧན་ཏང་ཁ་ཅིག་གིས་འོ་ད་ཁྱེད་རང་ཁོ་རྡུང་ཉན་ཏོ་དྲག་པོ་སོང་ཡེ། ཁྱེད་རང་འཇོན་པོ་འདུག་ཡེ། ཁྱེད་རང་ཨི་ཟུག་སྟོབས་ཤན་འདུག་ཡེ། ཁྱེད་རང་མ་ན་དཔའ་བོ་ཡིན་ནོག་ཧེ་ཟེར་ཁན་ཙོགས་ཟེར་ཡོད་ཀྱག་དེའོ། སློབ་སྦྱོང་མེད་ཁན། ཤེས་ཡོན་མེད་ཁན། ཀླད་པ་བཀོལ་མ་ཤེས་ཁན། འོ་མི་བདེན་པ་ང་ཏང་རང་ནང་ཙོགས་བོང་བུ་ཙོགས་རེ་མིས་འོ་ཟུག་ཅོ་ཁན་ངུན་ལ་བསྟོད་སྒྲ་བཏང་ཡོད་ཀྱག། དྲག་པོ་ཅང་ཡིན་མེད་ནོག་ལེ། དྲག་པོ་ཡིན་ན་དེ་ཙ་ན་སི་སྔར་གྱི་དེ་ནི་བྱང་ཆུབ་སེམས་དཔའ་དང་བཀའ་གདམས་པའི་བླ་མ་རྣམས་ཀྱིས་དེ་ངོ་མཛད་དགོས་པ། ཁོང་གིས་ཁེ་ཏེ་ན་དེ་ངོ་མཛད་ད་མེད་ནོག། ཁོང་གིས་བཟོད་པ་སྒོམ་འདུག་ག་ལེ། ཁོང་གིས་ཆོས་ཉམས་ལེན་བཅོ་འདུག་ག་ལེ། དྲག་པོ་ཡིན་ན་དེ་སྔར་གྱི་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱིས་འཛིང་མོ་བཏང་བཞུགས་དགོས་པ། ཁོང་གིས་འཛིང་མོ་མ་བཏང་མོལ་ཏེ་བསླབ་བྱ་སལ་ཏེ་འདུག་མ་གཏོགས་འཛིང་མོ་གཏོང་ཟེར་ཏེ་བསླབ་བྱ་རྩ་བ་ཉིད་ནས་སལ་ཏེ་མི་ནུག་ག་ལེ། འོ་ད་ཁོང་གིས་ཐུགས་བསམ་ཅི་སལ་ལེད་ཀྱག་ཟེར་ན། དཔེར་ན་ང་ཏང་བདེ་མོ་ཞིག་ག་ཆ་ཁན་ཅིག་ཡིན་ན། ཧ་ལེ། ང་ཏང་ཚང་མ་ཇ་སི་ནང་ཆ་ཁན་ཅིག་བདེ་མོ་ཞིག་ཆ་ཁན་ཅིག་ཡིན་ན། ད་ང་ཏང་ཚང་མ་ཆ་ཁན་ནོག་ཧེ། འདི་ལམ་པའི་ནང་འཇིགས་སྣང་ཡང་ཡོད་ཀྱག། སོང་པ་སང་ན་ང་ཏང་ཚང་མ་ཧུ་ཤར་བཅོས་ཏེ་མཐུན་པོ་བཅོས་ཏེ་གཅིག་ནང་གཅིག་ཡིན་ནི་ཡ་དོ་བཅོ་ཅ་ཡིན་ནི་ཟེར་ཅིག་ཆ་ནོག་ཧ་ལེ། འོ། ད་ང་ཏང་ཚང་མའང་དག་ས་ཚེ་འདི་ཀ་འོ་གཅིག་ནང་གཅིག་ག་ཉན་ན་ནི་རོགས་བཅོས། རོགས་མ་བཅོ་ན་གནོད་པ་མ་སྐྱལ་ལ། རང་ཡིན་ནང་ནང་གཅིག་ཡིན་ནང་འདྲ། ག་ཁྱིམ་མཚེས་ཡིན་ནང་འདྲ། གཉེན་དྲུང་ཡིན་ནང་འདྲ། བདེ་མོ་བཅོས་ཏེ། ད་ང་ཏང་ཚང་མ་དེའོ་མེད་ཀྱག། ཐོ་ར་ཤི་དེ་ན་ངུས་མང་གོས་མང་བཏང་ཅིག། ད་དེ་ནི་བཤད་པ་བཏང་ཅིག། ད་རུང་ནི་ཁྱེད་རང་ཅིག་ཅིག་ཅིག་ཡོད་པིན་པ། ཉོག་ཉོག་ཡོད་པིན་པ། ན་ནིང་ན་ང་ཡོང་ཟེར་པིན་པ། མ་ཡོངས་པ། ཅིག་ཅིག་ཅིག་ང་ཁྱེད་རང་ཅི་དོང་ཞིག་བཅོ་ཅ་ཡོད་པིན་པ། ང་ཁྱེད་རང་ཅི་དོང་ཞིག་ཉོས་ཏེ་ཁྱོང་ཅ་ཡོད་པིན་པ་ཟེར་ཅིག། ཚར་ཚར་ཏེ་ནོག། ཅང་མེད་ཀྱག། འོ་ད་ཉན་ན་རང་གི་ཕ་མ་ཡིན་ནང་འདྲ། རང་གི་སྤུན་ཟླ་ཡིན་ནང་འདྲ། རང་གི་ནང་མི་ཡིན་ནང་འདྲ། སུ་དང་སུ་ཞིག་ཡིན་ན་སྡུག་སྡུག་པའི་ཀ་མཐུན་པོ་བཅོས་ཏེ་བདེ་མོ་བཅོས་ཏེ། དེ་ན་ཡང་ངས་དེ་ཡག་ན་ཚེར་མག་མང་པོ་ཞུས་ཏེ་ཡོངས་ཏེ་ག་ངས་ཀྱང་ནོ་ནོ་ལེ་ནོ་མོ་ལེ་ང་ཏང་སུ་དང་སུ་ཞིག་ཡིན་ན་རང་གི་ཕ་མའི་མདུན་ལ་ཕ་མ་རྒན་རྒོན་ངུན་ནི་འདམ་ལ་བར་བར་ལ་ཙ་པིག་སྐྱོད་དེ་ཕ་མ་བཞུགས་ཏེ་ཡོད་ཁན་ཡིན་ན་ཙ་པིག་སྐྱོད་དེ་ཨ་པི་ལེ་མེ་མེ་ལེ་རེ་ཡིན་ན་ཁོང་མདུན་ལ་ཙ་པིག་སྐྱོད་དེ་ཁོང་ཟ་ཆས་འཐུང་ཆས་རེ་ཅི་དོང་རེ་ཉོས་ན་ཁོ་རྒད་པོ་རྒད་མོའི་སེམས་པ་ཡིན་ན་ཁོང་སེམས་པ་ཐད་ད་ནོག། སེམས་པ་ཐད་ན་ང་ཏང་དགེ་བ་དཔག་ཏུ་མེད་པ་བསགས། མདང་ཨི་ཀ་ལྟ་ཕ་མ་ཞབས་ཕྱི་ཞུ་ཅེས་ནང་ཕ་མ་ལ་བསྙེན་བཀུར་ཞུ་ཅེས་སྐོར་ལ་ཙམ་ཞིག་མ་གསུངས། འོ་ད་ང་ཏང་བཤེས་སྤྲིང་སློབ་སྦྱོང་བཅོས་ཏེ་སྟིང་ན་འགྱུར་བ་ཙ་པིག་འོ་དེ་ན་ཡོང་དགོས་ཏེ་ནོག། སྟོང་ཉིད་སྒོམ་མ་ཉན་ན་མ་ཉན། བྱང་ཆུབ་ཀྱི་སེམས་དག་ས་ང་ཏང་སྒོམ་མ་ཉན་ན་མ་ཉན། དག་ས་རང་ང་ཏང་ལམ་གྱི་རྟོགས་པ་མཐོན་པོ་ཅིག་རྒྱུད་ལ་མ་སྐྱེ་མ་ཉན་ན། རང་ཕ་མའི་མདུན་ལ་སོང་སྟེ་རང་གི་ཨ་པི་ལེ་མེ་མེ་ལེ་མདུན་ལ་སོང་སྟེ་ཅི་དོང་ཟ་ཅེས་ཁུ་འཐུང་ཅེས་རེ་ཁུར་ཏེ་ཁོང་མདུན་ལ་སོང་སྟེ་ཁོང་སེམས་པ་ཐད་བཅུག་ཅེས་པོ་ད་ང་ཏང་ཅོ་ཉན་ཅེས་སི་གོ་སྐབས་འདུག་ག་ལེ། འོ་རང་ག་ཡུལ་མི་ཁྱིམ་མཚེས་ངུན་ན་འཛིང་མོ་བཏང་མ་ཅ་མ་འཛིང་མོ་མ་བཏང་འདུག་ཉན་ཅེས་སི་གོ་སྐབས་པོ་ང་ཏང་འདུག་ག་ལེ། རང་གི་ཕ་མིང་བུ་སྲིང་ན་མཉམ་པོ་མཐུན་འབྲེལ་བདེ་མོ་བཅོས་ཏེ་འཛིང་མོ་མ་བཏང་འདུག་ཉན་ཅེས་སི་གོ་སྐབས་པོ་ང་ཏང་འདུག་ག་ལེ། དོ་མ་བཅོ་ཨ་ད་ཨ་ན་མ་ན་མི་འདྲ་མི་འདྲ་ཁ་འདོན་བཅོ་ཅིག་ཅིག་སངས་རྒྱས་བཅོམ་ལྡན་འདས་ཐུགས་མཉེས་ས་མ་ནོག། ང་ཏང་སེམས་སི་ནང་མ་རུང་བ་བསམ་ངན་ཕྲག་དོག་ཁུར་ཏེ་ད་བསྙེན་གནས་བཟུམ་མེད་ན་སྨྱུང་གནས་བཟུམ་མེད་ན་ཡང་ཕྱག་སྟོང་ཕུལ་ལེད་ན་ཉི་མའི་ནང་སྒྲོལ་མ་བརྒྱ་ཕྲག་ཁྲི་ཕྲག་བསགས་ཡོད་ན་ཡང་སངས་རྒྱས་བཅོམ་ལྡན་འདས་ཐུགས་མཉེས་ས་མ་ནོག། རྒྱལ་སྲས་བྱང་ཆུབ་སེམས་དཔའ་རྣམས་ཐུགས་མཉེས་ས་མ་ནོག། ལྷ་ཆོས་སྐྱོང་སྲུང་མ་རྣམས་ཐུགས་མཉེས་ས་མ་ནོག། ཅི་ཡ་ཐུགས་མཉེས་ས་མ་ནོག་ཟེར་ན། ང་ཏང་སེམས་སི་ནང་མ་རུང་བ་བསམ་བློ་ངན་པ་ཕྲག་དོག་ཡང་ཚང་མ་ལ་སེམས་ཅན་ཚང་མ་ལ་གནོད་སྐྱོན་བཅོ་འདུག་ཁན་ནི་མི་ཞིག་གིས་ད་ཁ་ན་ཁ་འདོན་དགེ་སྦྱོར་སྐྱོར་ན་ཡང་ནི་བདེན་པ་ཐུགས་མཉེས་ས་མ་ནོག། ག་ཟུག་གི་ཐུགས་མཉེས་ས་མེད་ནོག་ཟེར་ན། ག་ང་ཏང་མི་ཞིག་གིས་ག་ཨ་མ་ག་ཡང་ཕི་ལོག་མི་ཞིག་གིས་ག་ཨ་མ་ལེ་ཞིག་གི་ཕྲུ་གུ་ཨ་ཧ་ལེ་ཕྲུ་གུ་ཨ་ང་ཏོག་ཨ་དོན་དག་དངོས་པོའི་གནས་ཚུལ་ལ་ཅི་བཅོ་ཀྱག། ཁོ་ཨ་རྡུང་ཡོད་ཀྱག། ཁོ་ཨ་བཙོག་པོ་བཅོ་ཀྱག། ཁོ་ལ་ཐུབ་ཚོད་བཏང་ཡོད་ཀྱག། བཏང་ཡང་བཏང་ཡང་ཅིག་ག་ཨ་མ་ལེ་མདུན་ལ་སླེབས་པ་པོ་ཅིག་འོ་ཁྱེད་ཞེ་ནོ་ནོ་ཨ་ང་ཡ་ཏོ་བཅོས་ཏེ། ཁྱེད་ཞེ་ནོ་ནོ་ཨ་ང་སློབ་སྦྱོང་བཏང་ཡ་ཏེ། ཁྱེད་ཞེ་ནོ་ཨ་ང་སྐུལ་ལ་ཆ་ཙ་ན་བདེ་མོ་བཅོས་ཏེ་ལྷབ་བེ་ཏེ་ཨ་མ་ལེ་མདུན་ལ་ཡོངས་ཏེ་འོ་ཟུག་སྤེ་ར་སྙན་པོ་མི་འདྲ་མི་འདྲ་ཟེར་རིན་ཅིག། ཡང་དོན་དག་ཨ་ཀ་ན་རྡུང་རྒྱབ་བཏང་ཅིག་བསམ་ངན་བཅོ་ཅིག་ཁོ་རྩོག་པོ་ཡོང་ཅ་ལ་བཅོ་ན་ཨ་མ་ལེ་ཤེས་ན། འོ་ད་དེ་མི་ཁྱེར་ཏེ་ན་ཁ་ནང་དོན་མ་མཚུངས་ཀ་ནས་མི་ཞིག་འདུག་ཧ་ལ། ངའི་མདུན་ལ་ཟེར་ཅ་ལ་ནི་ཁོས་ངའི་ནོ་ནོ་ལ་མི་འདྲ་དྲག་པོ་བཅོས་ཟེར་འདུག། དོན་དག་དངོས་པོའི་གནས་ཚུལ་ལ་ནི་བཅོ་ཅ་ཨ་ཟེ་ག་བོར་ཏེ་གནོད་སྐྱལ་འདུག་ཟེར་ན། འོ་དེ་ཨ་མ་ལེ་ཁྱེར་ཏེ་ན་རང་ཡིན་ཕྲུ་གུ་ལ་གནོད་པ་སྐྱལ་ཀ་ནས་མི་ལ་ཐད་ཅ་རག་ཡ་སེམས་ནང་ན་རྩོག་པོ་ཚོར་ཅ་རག། ཐད་ད་མ་ནོག་ག་ལེ། ཐུགས་ངེས་ས་མ་ནོག་ག་ལེ། དགྱེས་ས་མ་ནོག་ག་ལེ། སོང་པ་སང་ན་ང་ཏང་ཡ་སང་མི་སུ་དང་སུ་ཞིག་ག་ཐུབ་ཚོད་བཏང་ན། དེའོ་ཁྱེར་ཏེ་ན་སངས་རྒྱས་བཅོམ་ལྡན་འདས་འོ་དེ་ཐུབ་ཚོད་ང་ཏང་ཐུབ་ཚོད་བཏང་སའི་མི་ཁྱེར་ཏེ་ན་སངས་རྒྱས་བཅོམ་ལྡན་འདས་དེའོ་ལ་སེམས་ཐུགས་བརྩེ་བའི་ཀུན་ནས་བསླངས་ཀ་ནས་ཁོའི་བདེན་པའི་ཨ་མའི་ཕྲུ་གུ་ཙོགས་དེ་ནི་ཀ་སངས་རྒྱས་སི་དེ་ནི་བརྩེ་བའི་ཀུན་ནས་བསྐྱངས་ཀ་ནས་མི་ཞིག་ཡིན་ནོག་ག་ལེ། སངས་རྒྱས་སི་བརྩེ་བའི་ཀུན་ནས་བསྐྱངས་ཀ་ནས་འགྲོ་བ་སེམས་ཅན་ཅིག་ག་ང་ཏང་གནོད་པ་སྐྱལ་ན་ཨེ་ནི་སངས་རྒྱས་ཐུགས་ངེས་ཤ་རག། ག་ཨ་མའི་བརྩེ་བའི་ཀུན་ནས་བསྐྱངས་ཀ་ནས་ཕྲུ་གུ་ཞིག་ག་གནོད་པ་སྐྱལ་ན་ཐུབ་ཚོད་བཏང་ན་དབང་ཡོད་བཤད་ན་ཨ་མ་ཐུགས་ཐད་ཅ་རག། ཐད་ད་མ་ནོག་ག་ལེ། ད་དེ་ང་ཏང་ཤེས་ཟིན་ཅིག་དང་འོ་དེ་ན་ཙོགས་ལ་ད་ང་ཏང་མང་པོ་ཞིག་གིས་བདེན་པ་མ་ཤེས་ས་ཨེ་ནི་ཁ་ན་ཁ་འདོན་མི་འདྲ་མི་འདྲ་སྐྱོར་ཡིན་ཅིག་ཡང་སེམས་ཅན་ངོ་ལ་ཐུབ་ཚོད་བཏང་ཡོད་ན་འོ་ད་ཁ་དང་དོན་མ་མཚུངས་ས་ནོག་ད་ང་ཏང་། འོ་བདེན་པའི་མ་མཚུངས་ས་ནོག། ད་ཁ་དང་དོན་ཆོས་སྤྱོད་སྟངས་པོ་མ་ཤེས་ས་བཅོས་ཏེ་ནོག་ད། ཅོ་དགོས་ཤེས་སི་སེམས་པ་དྲང་པོ་སེམས་པ་བཟང་པོ་ཨེ་ནི་ཡང་མི་ལ་ཕན་ཐོགས་པོ་མ་ཅོ་ཨ། ཨེ་ནི་ཆོས་སྡིག་མ་བོ་མ་ཅོ་ཨ། ཨེ་ནི་ཆོས་ཁ་ན་ཆོས་ཧྱབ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 ་ཅིག་ཅོས་ཏེ་བོར་ན་དེའོ་ཁྱེར་ཏེ་ན་ཆོས་རྣམ་པར་དག་པ་འགྱུར་ར་མ་ནོག་ག་ལེ། ཁ་ན་ང་ཏང་སྤེ་ར་སྙན་པོ་མི་འདྲ་མི་འདྲ་ཟེར་ཉན་ན་ནོག། འོ་དཔེ་ཆའི་ཚིག་མི་འདྲ་མི་འདྲ་ང་ཏང་སྟོན་ན་ནོག། ངའི་རྒྱུད་ལ་དག་ས་རང་ཅི་སྟོང་ཉིད་རྟོགས་པའི་ཤེས་རབ་རྒྱུད་ལ་སྐྱེ་ཤིག། བྱང་ཆུབ་ཀྱི་སེམས་དག་ས་རང་སྐྱེ་ཤིག་ཟེར་ནས་ང་ཏང་ཚིག་སྙན་པོ་ཟེར་ནོག། སྟོང་ཉིད་རྟོགས་པའི་ཤེས་རབ་སྐྱེ་ཅེས་སི་ང་ཏང་དགེ་བ་དགེ་སྦྱོར་ཅིག་ལས་ཤིག་མ་ཅོ་ན་སྟོང་ཉིད་རྟོགས་པའི་ཤེས་རབ་ག་ན་སྐྱེ་ནོག། སྟོང་ཉིད་རྟོགས་པའི་ཤེས་རབ་ཅིག་སྐྱེ་ཅེས་ལ་ང་ཏང་ཨེ་ནི་སློབ་སྦྱོང་ཅིག་ཅོས་ཏེ་དེ་ལམ་པའི་ནང་མ་འགྲུལ་ན་སྟོང་ཉིད་རྟོགས་པ་ངའི་ཞིང་ཁ་ལ་ཞིང་ཡི་ཀ་འོ་སྲན་མ་སྐྱེ་ཤིག། སྟོན་ཐོག་སྐྱེ་ཤིག་ཟེར་ཅིག་སོན་རྫ་སང་མ་བཏབ། ཆུ་རྫ་སང་མ་བཏབ། ལུད་རྫ་སང་མ་བཏང་ན་ག་ན་སྟོན་ཐོག་སྐྱེ་ནོག་ནི། འོ་ད་མ་སྐྱེ་ཡ་ན་ཙོགས་ལ་འོ་ད་ཆོས་སྤངས་ཏེ་ན་ནོག། སོང་པ་སང་ན་ད་དེ་རིང་འདི་ཀ་ཅི་གསུངས་ཏེ་འདུག་ཟེར་ན། བདེན་པ་ཚེ་ནི་ནོར་མང་རླུང་གིས་བཏབ་པ་ཡི། ཆུ་ཡི་ཆུ་བུར་བས་ཀྱང་མི་རྟག་ན། དབུགས་རྔུབ་དབུགས་དབྱུང་ཉིད་ཀྱིས་ལོག་པ་ལས། སད་ཁོམ་གང་ལགས་དེ་ནི་ངོ་མཚར་ཆེ་ཟེར་ཏེ། བདེན་པའི་ཨེ་ནི་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་རྒྱལ་པོ་བདེ་སྤྱོད་བཟང་པོར་གཙོས་པའི་ང་ཏང་ཚང་མ་ལ་འོ་ད་བདེན་པ་ཨེ་ནི་ག་དག་ས་ཁྱེད་རང་ཡོད་ཀ་ནི་ང་ཏང་ཚང་མ་ཡོད་ཀ་ནི་འདི་ལུས་རྟེན་བཟང་པོ་ནི་མི་རྟག་ཅིང་བརྟན་པོ་མེད་མཁན་ཆུའི་ཆུ་བུར་ནང་ཙོགས་ཡིན་ནོག། རླུང་དམར་གྱི་ནང་ཡོད་མཁན་ནི་མར་མེ་ནང་ཙོགས་ཡིན་ནོག། འོ་སོང་པ་སང་ན་དེ་རིང་གཉིད་ལོག་སྟེ་ཐོ་རས་སྔ་ཏོག་ལངས་ཤེས་ཡོང་ན་མི་ཡོང་ཟེར་མཁན་པོའང་ཐེ་ཚོམ་ཡིན་ནོག། འོ་ག་དབུགས་ཕི་ལོག་ག་བཏང་སྟེ་ནང་བ་ནན་ཉན་ན་མི་ནན་ཟེར་མཁན་པོའང་ཐེ་ཚོམ་སོང་། སོང་པ་སང་ན་བསམ་བློ་མང་པོ་མ་བཏང་། མིའི་གནོད་སྐྱོན་མང་པོ་མ་བཅོས། འོ་དགེ་བ་དགེ་སྦྱོར་སོགས་ཐོ་རས་ཚུགས་པ་ལུས་ཡིན་ན་མི་ལུས་ཅི་ཤེས། ནང་ཚུགས་པ་ལུས་ཡིན་ན་མི་ལུས་ཅི་ཤེས། ལོ་སྟིང་མ་ཨི་ཟེག་ཚུགས་པ་ང་ཏང་ལུས་ཡིན་ན་མི་ལུས་ཅི་ཤེས། ཐེ་ཚོམ་ཡིན་ནོག། དོ་བ་སང་དག་ས་ན་ཆོས་དགེ་བ་རེ་བཅོས། ཆོས་དགེ་བ་རེ་ལ་བརྩོན། དཀར་པོ་དགེ་བའི་ཆོས་སོགས་ཅི་པ་ད་ནང་མོ་ཨི་ཟེག་ཚུགས་པ་ཟླ་ཨི་ཟེག་ཚུགས་པ་ང་ཏང་ལ་ཟླ་སྟིང་མ་ཨེ་ནི་འདི་ན་ཚེས་པའི་ཀ་ང་ཏང་ལུས་ཡིན་ན་མི་ལུས་ཟེར་མཁན་པོ་ཁེ་ཏེ་ན་ཐེ་ཚོམ་ཡིན་ནོག། ཤི་ཅེས་པོ་ནི་ཁེ་ཏེ་ན་ཧ་ཅང་ཤི་ཅེས་སི་རྐྱེན་མང་པོ་ཞིག་ཡོད་དང་མ་ཟད་ང་ཏང་གསོན་ཅེས་སི་རྐྱེན་མང་པོ་ཞིག་ཡང་ཤི་ཅེས་སི་རྐྱེན་ལ་འགྱུར་འདུག་ཟེར་ཏེ་གསུངས་ཏེ་འདུག་བ་ལེ། ཧ་ལེ། དེ་ན་ཙོགས་ལ་ང་ཏང་དེ་ནི་སྲིད་གསུམ་མི་རྟག་སྟོན་ཀའི་སྤྲིན་དང་འདྲ། འགྲོ་བའི་སྐྱེ་འཆི་གར་ལ་ལྟ་དང་མཚུངས། སྐྱེས་བུ། ཧ་ལེ། སྐྱེས་བུ་ཚེ་ནི་ནམ་མཁའི་གློག་འདྲ་སྟེ། རི་གཟར་འབབ་ཆུ་བཞིན་དུ་མྱུར་མགྱོགས་འགྲོ་ཟེར་ཏེ་འདུག་བ་ལེ། འོ་ད་ང་ཏང་ཚེ་ཁེ་ཏེ་ན་པད་རི་གཟར་པོ་ན་ཆུ་འབབ་མཁན་ན་སང་མགྱོགས་ས་འདུག་གསུངས་ཏེ་འདུག་བ། རི་གཟར་པོ་ན་ཨེ་ནི་ག་ང་ཏང་རྦད་ཁྱོང་མཁན་ན་སང་མགྱོགས་ས་འདུག་ཟེར་ཏེ་འདུག་བ་ལེ། མགྱོགས་པ་ང་ཏང་ཚེ་ང་ཏིའི་ཚེ་ཁེ་ཏེ་ན་དག་ས་ང་ཏང་སྲོག་པོ་ཁེ་ཏེ་ན་སྐར་མ་གཅིག་ཡང་འདུག་བ་མི་འདུག་ག་ལེ། ག་ཆུ་ཚོད་སྐར་མ་གཅིག་ག་ན་མ་འདུག་ག་ན་ཙོགས་ལ་ང་ཏིའི་ཚེ་ཡང་ག་སེན་ག་སེན་སྐར་ཆ་རེ་རེ་ནང་སྐར་ཆ་རེ་རེ་ཟེར་ན་སེ་ཀེན་རེ་རེ་ནང་རྒ་སེན་ཆ་རུག་ག་ལེ། མི་ནིཊ་རེ་རེ་ནང་རྒ་སེན་ཆ་རུག་ག་ལེ། ཉི་མ་རེ་རེ་ནང་རྒ་སེན་ཆ་རུག་ག་ལེ། ཟླ་རེ་རེ་ནང་རྒ་སེན་ཆ་རུག། ལོ་རེ་རེ་ནང་རྒ་སེན་ཆ་མཁན། ལོ་གཅིག་གི་ནང་རྒས་ན་ཟླ་12སི་ནང་རྒས་ཏེ་ནོག། ཟླ་12སི་ནང་རྒས་ན་བདུན་ཕྲག་གཅིག་གི་ནང་རྒས་ཏེ་ནོག། བདུན་ཕྲག་གཅིག་གི་ནང་རྒས་ཟེར་ན་ཞག་མ་གཅིག་གི་ནང་རྒས་ཏེ་ནོག། ཞག་མ་གཅིག་གི་ནང་རྒས་ཟེར་ན་ཆུ་ཚོད་20། ཆུ་ཚོད་24འི་ནང་རྒས་ན་སྐར་མ་60འི་ནང་རྒས་པ་སང་ང་ཏང་ཚེ་ཁེ་ཏེ་ན་སེ་ཀེན་གཅིག་ག་མ་འདུག་ག། འོ་ད་ཤི་ཅེས་ལ་བང་བཏང་འདུག་ག་ལེ། ཤི་ཅེས་ཕྱོགས་ལ་ཆ་རུག་ག་ལེ། མ་ན་གན་སྐར་མ་གཅིག་ག་མ་འདུག་ག། འོ་ད་བདེན་པ་དག་ས་དེ་ཀ་ན་དཔེ་བདེ་མོ་གསུངས་ཏེ་འདུག་ག་ལེ། ག་ང་ཏང་རྦད་ནང་ཙོགས་ཡིན་ནོག་ཟེར་ཏེ་རྦད་པོ་ཨ་ཀ་ན་རི་ན་རྦད་ཡེ་ནས་ཁྱོང་ཙ་ན་ཁེ་ཏེ་ན་རྫ་སང་འདུག་ག་མི་ནོག། དེ་བར་བི་ན་ཡང་ངལ་ སེ་ཅིག་འདུག་ག་འདུག་ག་མི་འདུག་ག་ལེ། རི་གཟར་པོ་ན་ཆུ་བབས་ཏེ་ཡོང་ཙ་ན་ཆུ་ཡང་ཙ་པིག་ཙ་པིག་རྒག་ག་ཅིག་དེ་ཀ་ངལ་སེ་འདུག་ག་འདུག་ག་མི་འདུག་ག་ལེ། ཛ་སང་མ་འདུག་ག་ཡོང་ཀ་ནང་ཙོགས་ལ་ང་ཏི་ཚེ་ཡང་ཁེ་ཏེ་ན་ཛ་སང་མ་འདུག་ག་ཆེན་ཅིག་འདུག་ག་ལེ། འོ་སོང་པ་སང་ན་འོ་དེ་མི་རྟག་ཅིང་མི་བརྟན་པ། ད་འོ་ན་ང་ཏང་མི་རྟག་པའམ་མི་བརྟན་པ་ཤེས་ན་ཅི་ཕན་ཐོགས་ཡོད་ཀྱག་ཟེར་ན། འོ་ད་མཐུན་པོ་བཅོས་ཏེ་འདུག་ཅེས་བདེ་མོ་བཅོས་ཏེ་འདུག་ཅེས་ཆོས་དགེ་བ་ལ་བརྩོན་ཅེས་ལ་ཕན་ཐོགས་ཡོད་ཀྱག་ཟེར་ཏེ་ནོག། སོང་པ་སང་ན་ད་དེ་རིང་འདི་ཀ་ཚང་པོ་ནི་ཚང་མ་ལ་ཐུགས་རྗེ་ཆེ་ཇུ་ལེ།